ମୋହନ ଖୁଚି ଛୁପା ଛୁପା ରେ ମୋ ଧନ, ଆମ ବଉଳ ଝୁପା ଝୁପା। ଆରେ ଫସା ଫୁଲ ଥି ବାସା ନାଇଁ ଥିଲେ ବି, ତାର ରଙ୍ଗଟା ସୁନେଲି ସରସା। ନା ବୁଆ, ତାଲି ବି ନି ବଜାବା ବୁଆ। ବଜା, ତାଲି ବଜା। ଏ ବୁଆ, ବୁଆ। ହଁ। ଓମ୍ ଗୁରୁର୍ଦେବ ମହେଶ୍ୱର ସ୍ୱାହା। ବୁଆ। ନାକେ ସିଗାରେଟ ମାରୁଛେ। ଏ ମା ମାନେ। ଓ, ଦିଦି ମାନେ। ଚୁପ୍, ପୁରା ଚୁପ୍। ହଁ। ଚୁପ୍। ମୁଇଁ ଡାକୁଛେଁ। ହଁ। ଏ ଆମର୍ ଭୂତ ପ୍ରେତ ଡାକସି, କେନ୍ କଲା? ଏ ଭାଲୁକେ ଡାକସି ବେଟା। ଆସୁ ତାକା ଧର୍ମ ଆଜି କାଚକି ଦେମା। ଆରେ ବାବା ରେ, ନି ଆସବାର୍। ଏ ବଞ୍ଜା, ମତେ ଡର ଲାଗୁଛେ ହୋ। ନି, ନି, କିଛି ନି ବୁଆ। ଇ କଲା ଘର ନି ସେ ବୁଆ। ସକାଳ ପହଲା ରେ 7 ବଜଲା କରି 8 ମିନିଟ ହେଲା। ତୋର ପହଲା ଦେଖ ତ ପହଲା। ଏ ମା, ଏ ମା, ଏ ମା, ଏ ମା, ନି ବଜା। ବଞ୍ଜା। ଏ ବାବୁ। ମୋର ହିମ୍ମତ ପୁରଲା। ହଁ? ଧର୍ମି। କାଟା? ଭାଲୁ ରେ। ଧର୍ମ? ଡୋରି ଡୁରା ଧରବା ନି ଆଜି ଭଞ୍ଜା? ହଁ। କେନ୍ ଗଲା ହେ? ସଜା ହୋ। ହେଁ? ସଜା। କେନ୍ଟା? ତାର ଲେନ୍‌ଟେ ବାନ୍ଧି ଦେବୁ ହୋ। ଏ ମାମୁଁ, ଟିକେ ଆ ତ, ଭାଲୁ କି କାଣା ଦେଖସି ଯୋ। ଏ ଚିରେଇ ତ ମାନେ ପାଡ଼ି ଦେଲା ରେ। ଗନ୍ଧୁଛେ। ଛି, ଛି, ଛି। ଏନ୍ତା ପାଡ଼ଲା ଯେ ମୁଇଁ ଉସ୍କି ଗଲି ରେ। ଇଟା ମାନେ ବାଲ୍ ଧରିଛେ ବୁଆ, ତାର୍ ଲାଗି ଭାଲୁ ଏ କହୁଥିଲୁ। ମୁଛା କେତେ ବଡ଼ ଧରିଛେ। ଏ ବୁଲା। ଆ ତ ମାମୁଁ, କେନ୍ ଘାଟଟା ଗା? ଘାଟିପଡ଼ା। ମୁଇଁ କେତେ ଦେଖିଛେ। ଏ ବୁଆ, କି ସେ ଘାଟିପଡ଼ା ଜାନଲୁ ମାମୁଁ? ମୁଇଁ ଜାନିଛେଁ ହୋ। କେନ୍ ଅଛି? ଇ ତ ବାଘଝୋଲା ଦିଶୁଛେ ହୋ। ବାଘଝୋଲା ରେ? ହଏ। କାଁ କରସି ହୋ? ପଚରା ବୁଆ ତାକେ। କାଁ କରସୁ ରେ ବାଘଝୋଲା ରେ ବାବୁ? ଏ ବାଘକେ ଖାଇସି ପରେ ବୁଆ। ଆଦିବାସୀ ଭଲିଆ ଦିଖୁଛେ, ବାଘକେ ଖାଇସି କହେସି। ଇ ଠକୁଛେ, ଠକୁଛେ। ଇ ବାଘ ତାକେ ଖାଇବା? ବାଘ ଇଟା ଖାଇବା, ବାଘ ଇଟା ଖାଇବା। ଜାନଲୁ? ବାବା ମାନେ, ଏ ବାବା, ଏ ମଦୁଆ ବାବା, ଏ ହଟେ। ବାଟ କହିଦେଲା ଆମ ବାବାକେ। ଆମ କକାକେ ବାଟ ଶୁନ କଥା ବେଲେ ଚଲତା, ଆମ ବାବାକେ ବାଟ କହିଦେସି। ଠକରୁ ପିଲା ହେଗା। ଏ ମାମୁଁ। ହଁ। ମାମୁଁ। ହଁ। ସେ ତୋର୍ ଟୁକେଲ୍ ଗୁଟେ ଦେଖିଥିଲି ହୋ, ଗୁଟେ ଦିନ। ଦେଖାବି କାଇଁ? ତ ତାକେ ମୁଇଁ କହୁଥିଲି। ହଁ। ଏ, ଦୁଇଟା ନଙ୍ଗଲ ଧରିକରି ଖେତ୍ ଯିମା କହୁଥିଲି ହୋ। ହଁ। ତ ଟୁକେଲ୍ କରି ସେ ତ ଟୁକେଲ୍ ତ ଗୋ, ଜାନଲ, ଇ ସୁଭଦ୍ରା ପଇସା ଆଇଲା ଯେ, ହଁ। ଏତେ ବାହାନା କରୁଛେ, ଏତେ ନଖରା କରି ଦେଖୁଛେ ଯେ, ମୋର୍ ଲଗେ କାଁ କମି ଅଛେ କସି। ସେ ଟାଇମରେ ନି ଥିଲା, ସୁଭଦ୍ରା ପଇସା ନି ଆସିସି। ଠିକ୍ କାଜେ ମତେ ପଇସା ମାଗୁଥିଲା, ଜାନଲୁ? ହଁ। ପାଉଡର ଲାଗି ମତେ ପଇସା ମାଗୁଥିଲା। ଏବେ ସୁଭଦ୍ରା ପଇସା ଆସଲା ଯେ କାଣା କସି? ମୋର୍ ଗୋଡ଼କେ ଦବାବୁ କାଏଁ ଟିକେ କସି। ହେ, ଜାନ ମାନ, ସେ ନିଜେ କମେଇ ଯାଏସି। ଆମେ ମାନେ ଶୁନ ଯାଏସୁଁ। ତ ମାମୁଁ, ହଁ। ଆମେ ମାନେ ଯାଏସୁଁ ବୁଆ। ହେ, ଆର୍ ଟିକେ ଯାଉଁ। ଏକ ଜୋରଦାର ତାଲି ହେଇଯାଉ, ତାରପରେ ଯିମୁ ହୋ। ଜୋରଦାର ତାଲି ବଜାଅ ମାମାନେ। ଏ ବୁଆ। ମା? ମା କହିଲେ କେନି? ଦିଦି ମାନେ! ଓ, ଏ ବି ନି କହ। ବାବା ମାନେ! ଶୁଇ ପଡଲେ, ଏ ଆମ ବାବା ଗୁଟେ ଜଗୁଛେ ରେ, ଶୁଇ ମାନି ନା। ମା, ଦିଦି, ଉଠନି ଗୋ, ଉଠନି ସକାଳ ପାଇ। ବୁଆ ନି ଜାନେ ଛାଡ଼ ବୁଆ। ମାମୁଁ? ହଁ? ମାମୁଁ? ଓ। ତ ଟୁକେଲ ଗୁଟେ ଅଛେ ବୋଲେ ଦେନି ଗୋ। ସିଙ୍ଗଲ ମରୁଛେ ବୁଆ, ବିହା ବୁହି କରେଇ ଦିଅ। ବିହା ହେବୁ ନା ଭଞ୍ଜା? ଏ ବାବା, ଏ ଭେରୁ ଦେଖ ଚକୁଲ କି କାଣା ଅଛେ କାଁ ଗୋ? ମାମୁଁ? ହଁ। ଅଛେ କାଁ? ଅଛେ। ଅଛେ, ଟୁକେଲ ଅଛେ? ହଏ। ଶଶୁର। ହଁ। ଆମର ଶଶୁରକେ ମୁଇଁ ଜୁହାର କଲି। 5 ଟଙ୍କା ଦବ କି ନି ଗୋ? ତାଲି ଟିକେ ବଜା ବେଲେ କମେଡି କରମି ନି, ଛାଡ଼ି ଦେମି ବୁଆ, ଏଇଟାକେ ମୁଇଁ ବୁଆ, ମୁଇଁ କହି ଦଉଛେଁ। ବାଜବା ତ? ଭଲ୍ କରି। ଗୁଟେ ଥର ଜୋରଦାର ତାଲି ହେଇଯାଉ। ସାଙ୍ଗରେ ବୋଲେ ଜୟ ମା ସମଲେଇ କି। ବୋଲେ ଜୟ ମା ସମଲେଇ କି। ଭଲ୍ କରି ସାଉଣ୍ଡ ନି ଆସବା। ବୋଲେ ମା ସମଲେଇ କି। ବୋଲେ ଦେବ କି। ଓ, ଆସଲା ଟିକେ ବୋ। ଏନର୍ଜି ଆସଲା। ହେଇଥିଲି ହେଟା ପଚିଗଲା ଏନ୍ତା ଲାଗୁଛେ ବାବା। ମା ମାନେ, ଆମର୍ ଭଉଣୀ ମାନେ ଆସିଛନ୍ ବୁଆ, ଏତ୍କି ଦୂର ଥକି ଥୁକା ଦେଇଛନ୍।